ນ້ຳໜອງ, ນ້ຳຄອງ, ນ້ຳບໍ່, ນ້ຳທະເລ, ນ້ຳມະຫາສະໝຸດ ຍັງສູ້ນ້ຳຈິດນ້ຳໃຈຂອງຄົນໄທບໍ່ໄດ້ເລີຍເນາະ ພີ່ນ້ອງເອີຍ. ກາບທັກທາຍສະບາຍດີ, ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເອັຟຊີເບິດສູ່ຜູ້ສູ່ຄົນເດີ. ຍິນດີຕ້ອນຮັບທຸກໆຄົນເຂົ້າສູ່ຊ່ອງຂອງບ່າວຈິດບ້ານໂຄກອີກແລ້ວເນາະ ພີ່ນ້ອງເອີຍ. ຫຼັງຈາກທີ່ເກີດເຫດການແຜ່ນດິນໄຫວເມື່ອວັນທີ 28 ເດືອນມີນາ ປີ 2025 ເນາະ ພີ່ນ້ອງເອີຍ, ກະເກີດເຫດການຕຶກຖະຫຼົ່ມຢູ່ທີ່ປະເທດໄທເນາະ. ຫຼັງຈາກທີ່ເກີດເຫດການນີ້ແລ້ວ ກໍເຮັດໃຫ້ບ່າວຈິດໄດ້ເຫັນເຖິງຄວາມມີນ້ຳຈິດນ້ຳໃຈຂອງພີ່ນ້ອງຄົນໄທເນາະ ພີ່ນ້ອງເອີຍ. ຄົນໄທເມື່ອເຈີຍາມວິກິດ ຫຼືວ່າຍາມຕົກທຸກໄດ້ຍາກ, ຄົນໄທເຂົາຈະບໍ່ຖິ້ມກັນເນາະ, ຊິຮັກແພງກັນ, ສາມັກຄີກັນເປັນຢ່າງດີ, ຊ່ວຍເຫຼືອຊຶ່ງກັນແລະກັນເນາະ ພີ່ນ້ອງເອີຍ. ດຽວມື້ນີ້ບ່າວຈິດຊິພາເອັຟຊີໄປເບິ່ງຄວາມມີນ້ຳໃຈຂອງພີ່ນ້ອງຄົນໄທເນາະ ທີ່ເພິ່ນຄອຍຊ່ວຍເຫຼືອຊຶ່ງກັນແລະກັນເປັນຢ່າງດີ. ໂອເຄ ດຽວເຮົາໄປເບິ່ງໄປຊົມຄລິບນຳກັນເລີຍເນາະ ພີ່ນ້ອງເອີຍ. ອັນນີ້ກໍຄືພາບເຫດການເມື່ອວັນທີ 28 ເນາະ, ຫຼັງຈາກທີ່ເກີດເຫດການຕຶກຖະຫຼົ່ມ ກໍມີຄົນໃຈດີເນາະ ພີ່ນ້ອງເອີຍ ເອົານ້ຳມາແຈກຈ່າຍໃຫ້ຜູ້ທີ່ໜີອອກມາຈາກຕຶກເນາະ. ບໍ່ວ່າຈະເປັນພະຍາບານ ແລ້ວກະພະນັກງານເນາະ ທີ່ເພິ່ນໄດ້ໜີອອກມາຈາກຕຶກ ນີ້ກໍມີຄົນເອົານ້ຳມາແຈກຈ່າຍໃຫ້ກິນຟຣີເນາະ. ໂອ້ ສຸດຍອດໄປເລີຍ. ບ່າວຈິດຂໍຄາລະວະນັບຖືນ້ຳຈິດນ້ຳໃຈຂອງພີ່ນ້ອງຄົນໄທເນາະ. ເມື່ອເກີດເຫດການ ຫຼືວ່າຍາມຕົກທຸກໄດ້ຍາກແບບຊີ້ ຄົນໄທເຂົາຈະບໍ່ຖິ້ມກັນ, ຊ່ວຍເຫຼືອຊຶ່ງກັນແລະກັນເນາະ. ນອກຈາກນີ້ແລ້ວກໍຍັງມີທານນ້ຳໃຈຊ່ວຍເຫຼືອເຂົ້າມາເລື້ອຍໆ ເລື້ອຍໆເນາະ ພີ່ນ້ອງເອີຍ. ເພິ່ນແຈກຈ່າຍບໍລິຈາກນ້ຳເຂົ້າມາເນາະ. ນີ້ເນາະ ໂອ້ ພີ່ນ້ອງເອີຍ ບ່າວຈິດເຫັນແລ້ວກະອົບອຸ່ນໃຈເນາະ. ທານນ້ຳຈິດນ້ຳໃຈເນາະ ລົ້ນຫຼາມອີ່ຫຼີ ພີ່ນ້ອງເອີຍ. ມີຫຼາຍໜ່ວຍງານເນາະ ມີຫຼາຍໜ່ວຍງານເຂົ້າມາຊ່ວຍເຫຼືອ ແຈກຈ່າຍເຮັດກັບເຂົ້າກັບນ້ຳເນາະ ພີ່ນ້ອງເອີຍ. ມີຄົນມາບໍລິຈາກນ້ຳ ປາດໂທ້ ນ້ຳຈິດນ້ຳໃຈຂອງພີ່ນ້ອງຄົນໄທສຸດຍອດອີ່ຫຼີເນາະ. ທຸກຄົນ ອັນນີ້ນ້ຳ ທຸກຄົນ ນີ້ນ້ຳ ນ້ຳກອງເໝືອນພູເຂົາເລີຍທຸກຄົນ ນ້ຳກອງເໝືອນພູເຂົາເລີຍ ດູດິ. ໂອ້ໂຫ ນີ້ຄືນ້ຳໃຈຄົນໄທທຸກຄົນເນາະ ນ້ຳໃຈ ນີ້ຄືນ້ຳໃຈທຸກຄົນ. ໂອ້ໂຫ ນີ້ໂຈກໂຄກແຈກຟຣີເລີຍ. ອັນນີ້ຄືແຈກຟຣີດ້ວຍຄັບທຸກຄົນ ແຈກຟຣີດ້ວຍຄັບ ແຈກຟຣີຄັບທຸກຄົນ. ມີຄົນສວຍໆ ສວຍໆ ມາແຈກຟຣີດ້ວຍຄັບທຸກຄົນ ແຈກຟຣີດ້ວຍຄັບ. ໂອ້ໂຫ ນີ້ຄັບທຸກຄົນ ໂອ້ໂຫ ໄມ່ເປັນໄລຄັບ ຂອບຄຸນຄັບ. ນີ້ຄັບທຸກຄົນ ນີ້ທຸກຄົນ ມີ ຂໍໂທດນະຄັບ ມີພາສາມຽນມາ ພາສາພະມ້າດ້ວຍຄັບທຸກຄົນ. ນີ້ ບໍ່ແມ່ນວ່າແຈກແຕ່ຄົນໄທເດີທຸກຄົນ ແຈກແຕ່ຝຣັ່ງເດີທຸກຄົນ ພະມ້າເພິ່ນກໍແຈກເດີທຸກຄົນເດີ ພະມ້າກໍແຈກນະຄັບ. ໂອ້ໂຫ ສຸດຍອດຈິງໆຄັບຜົມ ຂອບຄຸນຄັບ. ວ້າວ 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 ນີ້ທຸກຄົນ ໂຄງການນ້ຳພະໄທ ພະລາຊະທານ ສະພາສັງຄົມສົງເຄາະແຫ່ງປະເທດໄທ ໃນພະລາຊາອຸປະຖຳທຸກຄົນ. ນີ້ພີ່ນ້ອງ ອັນນີ້ຄືຄົວອີກຄົວໜຶ່ງນະຄັບທຸກຄົນເນາະ. ໂອ້ ພີ່ນ້ອງ ເບິ່ງເອົາ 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 ເອົານີ້ ຄືເພິ່ນມາແຈກຫາພີ່ນ້ອງເອີຍ. ນີ້ເນາະພີ່ນ້ອງເອີຍ ຈາກເຫດການນີ້ກະມີຫຼາຍໜ່ວຍງານເຂົ້າມາຊ່ວຍເຫຼືອເນາະ ບໍ່ວ່າຈະເປັນໂຮງຄົວພະລາຊະທານ ແລ້ວກະຫຼາຍໆບໍລິສັດເຂົ້າມາຊ່ວຍເຫຼືອ ມາແຈກຈ່າຍນ້ຳ ແຈກຈ່າຍນ້ຳໂຄກ ນ້ຳເປັບຊີ ແລ້ວກະເຮັດກັບເຂົ້າກັບນ້ຳ ແຈກຈ່າຍຊ່ວຍເຫຼືອຊຶ່ງກັນແລະກັນເນາະ ພີ່ນ້ອງເອີຍ. ອັນນີ້ກໍຄືຄວາມມີນ້ຳຈິດນ້ຳໃຈຂອງພີ່ນ້ອງຄົນໄທເນາະ ເວລາເຈີຍາມວິກິດ ເວລາຕົກທຸກໄດ້ຍາກ ຄົນໄທເຂົາຈະບໍ່ຖິ້ມກັນເນາະ ພີ່ນ້ອງເອີຍ. ບໍ່ແມ່ນແຕ່ວ່າເຫດການແຜ່ນດິນໄຫວໄດ໋ເນາະ ເຫດການນ້ຳຖ້ວມ ເຫດການໄພພິບັດຕ່າງໆເນາະ ເພິ່ນກະບໍ່ຖິ້ມບໍ່ປະກັນ ຊ່ອຍເຫຼືອຊຶ່ງກັນແລະກັນເປັນຢ່າງດີເນາະ ພີ່ນ້ອງເອີຍ. ບ່າວຈິດຂໍຄາລະວະ ຂໍນັບຖືນ້ຳຈິດນ້ຳໃຈຂອງພີ່ນ້ອງຊາວໄທເລີຍເນາະ. ຈາກເຫດການຄັ້ງນີ້ເນາະ ກະສະແດງເຮັດໃຫ້ໂລກໄດ້ເຫັນວ່າປະເທດໄທເນາະ ເປັນປະເທດໜຶ່ງທີ່ບໍ່ແລ້ງນ້ຳໃຈ ເປັນປະເທດທີ່ມີນ້ຳໃຈນະ ພີ່ນ້ອງເອີຍ. ລ່າສຸດກະມີນັກຮ້ອງນັກສະແດງເຂົ້າໄປໃຫ້ກຳລັງໃຈເນາະ ພີ່ນ້ອງເອີຍ. ນັ້ນກະຄ ຄື ພີ່ກ້ອງຫ້ວຍໄລ່ນັ້ນເອງເນາະ ທີ່ເພິ່ນໄປຮ້ອງເພງໃຫ້ກຳລັງໃຈຜູ້ທີ່ປະສົບໄພ. ມັນມີຄຳເວົ້າຄຳເວົ້າໜຶ່ງເນາະພີ່ນ້ອງເອີຍ ທີ່ບ່າວຈິດໄດ້ຟັງແລ້ວ ບ່າວຈິດເຖິງກັບນ້ຳຕາແຕກ ຮ້ອງໄຫ້ຕາມເລີຍເນາະ. ບ່າວຈິດບໍ່ຄິດວ່າຄົນໄທຈະຄິດແນວນີ້ເນາະພີ່ນ້ອງ ບໍ່ຄິດວ່າພີ່ກ້ອງຫ້ວຍໄລ່ ຫຼືວ່າຄົນໄທຊິຄິດແນວນີ້ເນາະ. ດຽວເຮົາໄປເບິ່ງໄປຊົມຄລິບນຳກັນເລີຍ. ແຕ່ພີ່ຮັກຕ່າງດ້າວເໝືອນກັນ ແລ້ວກໍໜູກໍຮັກປະຊາຊົນຄົນໄທທຸກຄົນທີ່ມີກຳລັງໃຈໃຫ້ຊ່ວຍຄົນຕ່າງດ້າວເໝືອນພວກໜູ. ພວກໜູເປັນຕ່າງດ້າວຈິງ ໜູດີໃຈມາກທີ່ມາຢູ່ປະເທດໄທ ທີ່ຄົນໄທຮັກປະຊາຊົນຕ່າງດ້າວ. ພວກເຮົາກໍແຄ່ຄົນເໝືອນກັນນັ້ນແຫຼະ. ຈ້າ ພີ່ ຂອບຄຸນມາກ ຂອບຄຸນມາກທີ່ຄົນໄທຮັກປະຊາຊົນຕ່າງດ້າວທຸກຄົນ ຮັກຕ່າງດ້າວທີ່ມາທຳງານທີ່ນີ້. ກໍດີໃຈ. ພວກເຮົາກໍຄົນເໝືອນກັນນະ ໄມ່ຕ້ອງຄິດມາກນະ. ດີໃຈ ໄມ່ຕ້ອງຄິດມາກນະ. ດີໃຈທີ່ໜູມາຢູ່ເມືອງໄທ 15 ປີ ທີ່ຄົນໄທຮັກຕ່າງດ້າວເໝືອນພວກໜູ ໄມ່ວ່າພະມ້າ ໄມ່ວ່າກຳປູເຈຍ ເຂົາຮັກຊ່ວຍເຫຼືອຄົນຕ່າງດ້າວດ້ວຍກັນ. ຂອບຄຸນມາກ ໜູກໍໄມ່ຮູ້ຈະພູດຍັງໄງ. ໜູຮັກມາກທີ່ໜູມາຢູ່ທີ່ນີ້. ໄມ່ເປັນໄລຄັບ ເຮົາກໍຄົນເໝືອນກັນແຄ່ນັ້ນແຫຼະຄັບ. ນີ້ເນາະພີ່ນ້ອງເອີຍ ນີ້ແຫຼະ ບ່າວຈິດມາເບິ່ງຄລິບນີ້ແລ້ວ ບ່າວຈິດມາເບິ່ງຄລິບນີ້ເທື່ອໃດກໍໄຫ້ຕາມຍາມນັ້ນເນາະ ນ້ຳຕາແຕກຍາມນັ້ນເລີຍ. ນີ້ແຫຼະເນາະ ບ່າວຈິດກະໃນຖານະເປັນຜູ້ທີ່ມາອາໄສປະເທດໄທເຮັດງານເນາະ ບ່າວຈິດກະບໍ່ຄິດວ່າອ້າຍກ້ອງເພິ່ນຊິເວົ້າແນວນີ້. ບໍ່ວ່າຊິເປັນຄົນໄທ ຄົນລາວ ຄົນພະມ້າ ຫຼືວ່າຕ່າງດ້າວ ກະເປັນຄົນຄືກັນເນາະພີ່ນ້ອງເອີຍ. ເພິ່ນກະໃຫ້ກຳລັງໃຈ. ບ່າວຈິດກະດີໃຈເນາະ ທີ່ພີ່ກ້ອງຫ້ວຍໄລ່ ແລ້ວກະພີ່ນ້ອງຊາວໄທຄິດກັບເຮົາແບບນີ້ເນາະ. ເຖິງວ່າເຮົາຈະເປັນຄົນຕ່າງດ້າວ ຕ່າງຖິ່ນຕ່າງແດນ ມາອາໄສເຮັດວຽກເຮັດງານຢູ່ທາງຝັ່ງໄທ ເພິ່ນກະຊ່ອຍເຫຼືອເຮົາເຕັມທີ່ເນາະພີ່ນ້ອງ. ທາງເຈົ້າໜ້າທີ່ທາງຝັ່ງໄທ ເພິ່ນກະລຸຍຊ່ອຍເຕັມທີ່ເລີຍເນາະ. ເຮັດວຽກຢ່າງໜັກໜ່ວງເລີຍພີ່ນ້ອງເອີຍ ເພື່ອທີ່ຈະຄົ້ນຫາຜູ້ທີ່ລອດຊີວິດ. ລ່າສຸດນີ້ແລ້ວ ບ່າວຈິດກະໄດ້ຂ່າວວ່າຈະມີເງິນຢຽວຢາໃຫ້ກັບຍາດຜູ້ທີ່ເສຍຊີວິດນຳເນາະພີ່ນ້ອງເອີຍ. ບ່າວຈິດກະດີໃຈເນາະ. ຂອບຄຸນຄົນໄທເດີທີ່ໃຫ້ໂອກາດຄົນຕ່າງຖິ່ນຕ່າງແດນຄືບ່າວຈິດມາເຮັດວຽກເຮັດງານເນາະພີ່ນ້ອງເອີຍ. ນີ້ ບ່າວຈິດໄດ້ຍິນຄຳນີ້ແລ້ວເຖິງກັບນ້ຳຕາແຕກເລີຍເນາະ. ຄົນໄທຫຼືວ່າຄົນຕ່າງດ້າວກໍເປັນຄົນຄືກັນພີ່ນ້ອງເອີຍ. ນີ້ແຫຼະ ຄຳນີ້ແຫຼະທີ່ບ່າວຈິດນ້ຳຕາແຕກນຳເນາະ ໄຫ້ນຳ. ໂອເຄເນາະພີ່ນ້ອງເອີຍ ຈາກເຫດການນີ້ແລ້ວເນາະ ກະສະແດງໃຫ້ໂລກໄດ້ເຫັນວ່າປະເທດໄທນີ້ເປັນປະເທດທີ່ບໍ່ແລ້ງນ້ຳໃຈ ເປັນປະເທດທີ່ມີນ້ຳໃຈອັນລົ້ນຫຼາມເລີຍ. ເອົາເນາະ ບ່າວຈິດຂໍຄາລະວະ ຂໍເຄົາລົບນ້ຳຈິດນ້ຳໃຈຂອງພີ່ນ້ອງຊາວໄທເນາະ. ຂໍເປັນກຳລັງໃຈໃຫ້ເບິດສູ່ຜູ້ສູ່ຄົນ ໃຫ້ສູ້ໆເດີເນາະ ສູ້ໆກັນຕໍ່ໄປ. ຜູ້ທີ່ລອດຊີວິດກະສູ້ເນາະ ຜູ້ທີ່ເສຍຊີວິດ ບ່າວຈິດກະຂໍສະແດງຄວາມເສຍໃຈນຳເດີເນາະພີ່ນ້ອງເອີຍ. ເຫດການຄັ້ງນີ້ກະບໍ່ມີໃຜຢາກໃຫ້ມັນເກີດຂຶ້ນເນາະ. ໂອເຄ ສຳລັບຄລິບນີ້ເນາະ ບ່າວຈິດກໍມີພຽງສ່ຳນີ້ເດີ. ຈັ່ງໃດກໍຝາກໃຫ້ພໍ່ແມ່ພີ່ນ້ອງ ຝາກ FC ຝາກເປັນກຳລັງໃຈໃຫ້ບ່າວຈິດແດ່ເດີ. ຝາກກົດໄລ ກົດແຊ ກົດຕິດຕາມເນາະ ແລະທີ່ສຳຄັນກໍຝາກເບິ່ງໂຄສະນາໃຫ້ບ່າວຈິດແດ່ເດີ ເພື່ອຈະໄດ້ມີກຳລັງໃຈໃນການຖ່າຍທຳຄລິບຕໍ່ໆໄປເນາະ. ໂອເຄ ສຳລັບຄລິບນີ້ ບ່າວຈິດຂໍເອີ່ຍຄຳວ່າສະບາຍດີ ຂໍຕົວລາໄປກ່ອນເດີ. ບາຍບາຍ.